ສະບາຍດີຕອນກາງຄືນເດີພໍ່ແມ່ພີ່ນ້ອງເນາະ. ສະບາຍດີເດີ. ມື້ນີ້ລະກະ ຫຼັງຈາກທີ່ຂ່າວທີ່ໂຕຍວ່າຊິອອກເດີນທາງນະທຸກຄົນເນາະ ປາດໂທ້ ຄອມເມັນເກືອນເລີຍ. ຄອມເມັນຖະຫຼົ່ມທະລາຍ ຖະຫຼົ່ມທະລາຍເລີຍ. ບໍ່ ເພິ່ນກໍເຂົ້າໃຈບໍ່ຖືກຫັ້ນນະ ເຮົາກໍສື່ສານອາດຈະຜິດພາດໄປໜ້ອຍໜຶ່ງຊີ້ນະ. ຄວາມໝາຍເພິ່ນເຂົ້າໃຈຜິດເຂົາເນາະ. ເອີ ເຮົາກໍສື່ສານຜິດພາດໄປແດ່. ຂ້ອຍຄືບໍ່ມີບ່ອນນັ່ງ ເຈົ້າຄືມີຜູ້ດຽວຊະ? ເອົ້າ ນີ້ຕັ້ງອັນນີ້ ຕັ້ງ. ພໍດີມື້ນີ້ເນາະ ອູ້ອັນເຮັດຄລິບໄປວ່າ ໂຕຍຍ້ວຍຫັ້ນຊິໄປຖ່າຍຄລິບຢູ່ທາງນອກເນາະ ເນື່ອງຈາກວ່າລາຍຮັບຂອງຫັ້ນມັນຫຼາຍກວ່າລາຍຈ່າຍ ເວົ້າຜິດ ມັນຫຼາຍກວ່າລາຍຈ່າຍ ແລ້ວທີນີ້ລະ ລາຍຈ່າຍຫຼາຍກວ່າລາຍຮັບ. ລາຍຮັບເຮົາມັນນ້ອຍກວ່າລາຍຈ່າຍ. ເອີ ຖືກແລ້ວ ລາຍຈ່າຍເຮົາມັນຫຼາຍກວ່າລາຍຮັບ ເອີ ຖືກແລ້ວ. ແລ້ວທີນີ້ກໍເລີຍມີແບບ ເຮົາກໍເວົ້າໄປ ອູ້ວ່າ ອູ້ບໍ່ຢາກໃຫ້ໂຕ້ຍໄປຊີ້ຫັ້ນນາ. ແລ້ວກໍມີຫຼາຍທ່ານເພິ່ນກໍຄອມເມັນເຂົ້າມາວ່າ ແບບ ຈະຂໍອະນຸຍາດອ່ານນະທຸກຄົນເນາະ. ອັນນີ້ເຮົາບໍ່ໄດ້ແບບເວົ້າໃຫ້ເພິ່ນເດີ ແຕ່ວ່າເຮົາແບບ ເຮົາກໍສື່ສານຜິດພາດໄປ ແລ້ວເພິ່ນກໍເຂົ້າໃຈຜິດຊີ້ຫັ້ນນາ. ແມ່ນ. ແບບວ່າ ອັນ ທີ່ຈິງແລ້ວຫັ້ນທຳມະດາລະ ອູ້ຫັ້ນໃຫ້ໂຕ້ຍໄປຫັ້ນໄດ້ ແຕ່ວ່າຢາກໃຫ້ເອົາລົດໃຫຍ່ໄປ ແຕ່ໂຕ້ຍຫັ້ນນະບໍ່ຢາກເອົາລົດໃຫຍ່ໄປ ໂຕ້ຍຫັ້ນຢາກເອົາລົດຈັກໄປ ແລ້ວອູ້ກໍເລີຍບໍ່ຢາກໃຫ້ໄປຫັ້ນນະ. ເພາະວ່າຫຍັງຄືວ່າເອົາລົດຈັກໄປ? ບໍ່ຢາກໃຫ້ເອົາລົດຈັກໄປ ຢ້ານມັນອັນຕະລາຍ ອຸບັດຕິເຫດ ນູ່ນນັ້ນນີ້ ຄັນເປັນຫຍັງມາມັນກໍເຈັບຫຼາຍຫັ້ນນະ ອູ້ຫັ້ນຄິດແນວນີ້ຫັ້ນນະ. ແຕ່ພໍເອົາລົດໃຫຍ່ໄປ ແຕ່ວ່າເອົາລົດໃຫຍ່ໄປ ແຕ່ວ່າຄ່ານ້ຳມັນມັນຫຼາຍ ໂຕ້ຍບໍ່ຢາກເອົາໄປ ຄ່າມັນສິ້ນເປືອງຫຼາຍ ເພາະວ່ານ້ຳມັນຢູ່ລາວແພງ ແພງ. ຄັນວ່າໄປຫຼາຍຄົນໄຄແດ່ ໄປຄົນດຽວນີ້ ໂອ້ ເຊົາ ຄັນໄປປະມານສອງຄົນສາມຄົນລະແຊກັນຫັ້ນນະ ໂອເຄ. ແຕ່ວ່າອັນນີ້ຫັ້ນເຮົາທັງກິນ ທັງຄ່າກິນ ຄ່າບ້ານພັກ ຄ່ານ້ຳມັນລົດຊີ້ນະ ມັນສາມເທົ່າເລີຍທຸກຄົນ. ແຕ່ຄັນຖ້າມີອູ້ໄປນຳ ມັນເອົາໄຄໄດ້ໜ້ອຍໜຶ່ງ ເພາະວ່າອູ້ກໍໄດ້ເງິນຈາກຄລິບທີ່ອູ້ຖ່າຍ ໂຕ້ຍກໍໄດ້ເງິນຈາກໂຕ້ຍທີ່ໂຕ້ຍຖ່າຍລະ ມັນພໍໄດ້ໂຕ້ຍເນາະ ຄັນເຮັດແນວນັ້ນໄປເນາະ. ແມ່ນ. ແຕ່ວ່າອັນນີ້ໄປຜູ້ດຽວແລ້ວມັນຊິບໍ່ໄດ້ແບບນີ້ ແຕ່ວ່າອູ້ກະ ໃຈກະ ຄັນວ່າໂຕ້ຍຢາກເອົາລົດໃຫຍ່ໄປ ອູ້ຢາກໃຫ້ເອົາລົດໃຫຍ່ໄປດີກວ່າ ເຖິງຊິໄດ້ເງິນບໍ່ໄດ້ເງິນກະຢ່າຊີ້ນະ ຫ່ວງເລື່ອງຄວາມປອດໄພຊີ້ນະ. ໂອ້ ຄັນວ່າເອົາລົດໃຫຍ່ໄປນີ້ຢູ່ພີ້ດີກວ່າ. ນີ້ເພິ່ນອ່ານ ແຕ່ວ່າຢູ່ນີ້ນີ້ກະ ໂຕ້ຍກະເຮັດທຸກວິຖີທາງແລ້ວທຸກຄົນເນາະ. ແມ່ນ. ບໍ່ຈັກກຣີດຢາງ ບໍ່ຈັກຖ່າຍຄລິບ ບໍ່ຈັກໄປຫາໜໍ່ໄມ້ມາຂາຍນຳອູ້ ບໍ່ຈັກອີ່ຫຍັງຕໍ່ອີ່ຫຍັງ ສາລະພັດທີ່ເຮັດໄດ້ຄືເຮັດເບິດລະ. ດຽວອູ້ຊິອ່ານຄອມເມັນ ເພິ່ນຄອມເມັນເນາະ ເພິ່ນວ່າ ທຳຄລິບແບບນ້ອງອູດີທີ່ສຸດ ເພາະວ່າເປັນງານປະຈຳ ຜົມຕິດຕາມຊົມຕະຫຼອດ ໄມ່ຂ້າມໂຄສະນາເລີຍ ແຕ່ໄມ່ໄດ້ເມັ້ນເພື່ອໃຫ້ມີລາຍໄດ້ ແຕ່ຂອງໂຕຍຂ້າມໂຄສະນາ ຍິ່ງດູຄລິບເມື່ອກີ້ບອກວ່າຈະອອກໄປຖ່າຍຄລິບຂ້າງນອກ ນີ້ສະແດງເຖິງຄວາມໄມ່ຮັບຜິດຊອບ ແລະ ຊ່ວຍງານຄອບຄົວ ໃຄຈະຊ່ວຍດູນ້ອງອໍໂຕ້ ໃຄຈະຊ່ວຍງານຂາຍຂອງ ແລະ ດູແລຮ້ານຄ້າ ຄິດໄດ້ໄງ ອອກໄປຖ່າຍຄລິບໃຫ້ FC ດູ ຢາກໄປທ່ຽວຫຼິ້ນມາກກວ່າ ໄມ່ມີ FC ຄົນໃໝ່ໆເຂົ້າມາຊົມດອກ ຜູ້ຕິດຕາມເປັນຫຼັກ ທີ່ຊົມຢູ່ນີ້ FC ເກົ່າໆທັງນັ້ນ ເຂົາຍັງຮັກ ແລະ ເປັນຫ່ວງ ເຕືອນໂຕຍດ້ວຍ ງານທີ່ລອງຊານເຍອະແຍະ ຜົມວ່ານ້ອງອູໄມ່ພໍໃຈ ແຕ່ຕ້ອງພູດໃຫ້ຊາບ ຖ້າໂຕຍໄປ ຜົມຄົນໜຶ່ງຈະຢຸດດູຄລິບທີ່ໂຕຍລົງ ເພິ່ນວ່າ. ແລ້ວກໍອີກໜຶ່ງເນາະ ຈິງໆ ຊີວິດຄອບຄົວໂຕຍອູໄມ່ໄດ້ລຳບາກມາກມາຍ ທຳມະດາ ຄົນໄວນີ້ກໍຕ້ອງທໍລະຫົດອົດທົນ ເພາະເປັນໄວທີ່ກຳລັງຕັ້ງຕົວ ລູກກໍຍັງເດັກ ໂຕຍໜ້າຈະຄິດເຖິງຄວາມຮັກຄອບຄົວ ຄວາມອົບອຸ່ນຂອງລູກເມຍເປັນຫຼັກ ຢູ່ດ້ວຍກັນ ຊ່ວຍງານທີ່ຮ້ານ ເປັນເສົາຫຼັກໃຫ້ຄອບຄົວ. ຄົນເຮົາຄິດຢາກລ່ຳລວຍໄດ້ໄມ່ຜິດ ແຕ່ຖ້າໄປຖ່າຍຄລິບແລ້ວ ຖິ້ມນ້ອງອູກັບງານທີ່ບ້ານ ພາລະດູແລຕົກທີ່ອູກໍສົງສານ ຄິດດູດີໆ. ອັນນີ້ເນາະ ອັນນີ້ເພິ່ນກໍຄອມເມັນເປັນຫ່ວງຫັ້ນແຫຼະທຸກຄົນເນາະ ເພິ່ນກໍຄອມເມັນເປັນຫ່ວງ. ເປັນຫ່ວງໃຜ? ເປັນຫ່ວງເຈົ້າຕິ. ເປັນຫ່ວງຂ້ອຍ ແຕ່ວ່າ ໃສ່ຂ້ອຍຢ່າງດຽວເລີຍ ບໍ່ເຂົ້າໃຈ. ບໍ່ ໃສ່ຂະລົມຄົນດຽວເລີຍ. ດຽວຊິເວົ້າໃຫ້ຟັງ ອີ່ຕົນເນາະ. ບໍ່ ທີ່ຈິງແລ້ວຫັ້ນນະ ງານໃນຮ້ານນີ້ນະ ອູ້ເຮັດຄົນດຽວໄຫວຢູ່ທຸກຄົນ ມັນເປັນງານທີ່ເຮັດເລື້ອຍໆ ອູ້ກໍໄຫວຢູ່ເນາະທຸກຄົນເນາະ ບໍ່ແມ່ນວ່າບໍ່ໄຫວ ເພາະວ່າປົກກະຕິບໍ່ມີໂຕ້ຍ ຫຼືວ່າໂຕ້ຍຢູ່ເຮືອນ ທຸກມື້ ເອົາ ບໍ່ແມ່ນຕັ້ງວ່າຊະ ທຸກມື້ທີ່ໂຕ້ຍຢູ່ນຳນີ້ກໍ ອູ້ກໍໄປຊື້ຂອງຄົນດຽວຢູ່ແລ້ວ ມື້ໃດທີ່ອູ້ຢາກໄປຫັ້ນນະ ໂຕ້ຍບໍ່ທັນນະ ສົມມຸດວ່າໂຕ້ຍໄປງານໃດ ອູ້ກໍໄປຂອງອູ້ເນາະ ແຕ່ວ່າອູ້ຂັບລົດໄປເອງ. ແຕ່ວ່າຍາກໆແທ້ກໍຕອນເອົາເຄື່ອງລົງຫຼາຍໆ ຍາກໆແທ້ກໍຕອນເອົາເຄື່ອງລົງຫຼາຍໆ ແຕ່ວ່າກໍບໍ່ເປັນຫຍັງ ກໍຄ່ອຍໆຂົນລົງ. ແຕ່ວ່າຄັນມັນຫຼາຍແຮງກໍເອີ້ນຕົ້ນຕານກໍໄດ້ຢູ່. ແມ່ນ ຄັນມັນຫຼາຍແຮງຈົນອູ້ບໍ່ໄຫວ ອູ້ກໍເອີ້ນນ້ອງມາຊ່ວຍນະ ແຕ່ວ່າຄັນຖ້າມັນໄຫວ ເຮົາກໍຄ່ອຍຂົນລົງເທື່ອລະອັນສອງອັນຊີ້ ມັນກໍພໍໄດ້ຢູ່. ສ່ວນງານອື່ນໆໃນຮ້ານນີ້ ບໍ່ວ່າຈະເປັນເຮັດອັນໃດ ອູ້ເຮັດຄົນດຽວໄຫວຢູ່. ສ່ວນລູກຫັ້ນກະ ຖືວ່າອໍໂຕ້ດຽວນີ້ຫັ້ນ ຄຳຮູ້ຫຼາຍຂຶ້ນລະເດ້. ມັນກໍບໍ່ຄ່ອຍດື້ຫຼາຍແລ້ວເນາະ ແຕ່ມັນກໍດື້ຢູ່ ແຕ່ວ່າຄັນຖ້າທຽບໃສ່ເດັກນ້ອຍລະ ມັນກໍເປັນໄວປົກກະຕິຂອງເດັກນ້ອຍຫັ້ນແຫຼະ. ທີ່ຊິດື້ຫັ້ນນະ. ເຄື່ອງສາລີກ່ອນ. ຂາຍເຄື່ອງສາລີ ພໍດີຢູ່ເນາະ. ເອີ ພໍດີຢູ່ຕິ. ສາລີເອົາຫຍັງ? ເອົາອັນນີ້ວ່າ ໃຈ ໄດ້ຢູ່ເນາະ ພໍດີຢູ່. ພໍດີຢູ່ ຍຳມາ ແລ້ວກະ ຄືອູວ່າແຫຼະ ເປັນຫ່ວງແຕ່ເລື່ອງດຽວ ເລື່ອງຄວາມປອດໄພ ເລື່ອງການເດີນທາງເທົ່ານັ້ນ ຫຼືເປັນຫ່ວງຕົວເອງນະ. ສ່ວນເລື່ອງ ເຈົ້າລອງ ບໍ່ຕ້ອງເວົ້າເລື່ອງອື່ນ ເຈົ້າເວົ້າຂໍ້ດີຂອງການເດີນທາງນີ້ກ່ອນວ່າ ມັນມີຫຍັງແດ່? ຂໍ້ດີຂອງການເດີນທາງ ແລ້ວ ຂໍ້ເສຍທີ່ຕົວຍັງຢູ່ບ່ອນເກົ່ານີ້ ມັນມີຫຍັງແດ່? ຂໍ້ດີ ຂໍ້ເສຍແຕ່ລະບ່ອນຫັ້ນນະ. ປິດຮ້ານກໍບໍ່ ເປັນຄົນໄປຊື້ເຄື່ອງມັນຍາກອີກ. ບໍ່ເປັນຫຍັງ. ອັນຂໍ້ດີລະແມ່ນ ໜຶ່ງກໍຄື ການເຮັດຄລິບນະ ບໍ່ແມ່ນວ່າ ບາງເທື່ອເຮົາເບື່ອຕົວເອງ ເຈົ້າເຂົ້າໃຈບໍ່ເນາະ? ຂ້ອຍເຂົ້າໃຈເຈົ້າໃດ໋. ບາງເທື່ອມັນເບື່ອນະທຸກຄົນ ແບບມັນຢູ່ຈຸດເກົ່າເດີມໆ ຊ້ຳໆ ແລ້ວ ຄືເຮົາເຄີຍໄປເຄີຍມາຕະຫຼອດ ແລ້ວບັດນີ້ເຮົາເຄີຍໄປຖ່າຍຄລິບຫັ້ນຖ່າຍຄລິບນີ້ ໄປແຂວງນັ້ນແຂວງນີ້ລະ ບັດນີ້ເຮົາມາຢຸດການເດີນທາງລະ ມັນໜຶ່ງກໍເບື່ອແດ່ ສອງກໍຄືຍອດວິວຕົກແດ່ ສາມກໍຄືເງິນທີ່ມັນເຄີຍໄດ້ປົກກະຕິມັນກໍບໍ່ໄດ້ຊີ້ຫັ້ນນະ. ແລ້ວຄືເວລາເຮົາອອກເດີນທາງປຶບຊີ້ຫັ້ນນະ ເຫັນບໍ່ ມັນກໍຊິໄດ້ຂຶ້ນນະນະ. ເອົາ ເອົາກ່ອນ ຫາເຄື່ອງກ່ອນ. ບໍ່ຈົບຈັກເທື່ອເວີຍ ຜູ້ໜຶ່ງລູກ ຜູ້ໜຶ່ງ ຜູ້ໜຶ່ງ ຜູ້ໜຶ່ງມາຢູ່. ດຽວໂຕຊິເວົ້າເອົາຊະເນາະທຸກຄົນເນາະ. ມັນລືມແລ້ວເວີຍ. ອັນນ່າ ເວົ້າເລື່ອງການຖ່າຍຄລິບເນາະ ທຸກມື້ນີ້ເນາະ ການເຮັດວຽກຂອງເຮົາທັງສອງຄົນເນາະ ກໍຍັງແບບວ່າ ຍັງຖືວ່າການຖ່າຍຄລິບຢູທູບຍັງເປັນອາຊີບຫຼັກຢູ່ເດ້ທຸກຄົນເດີ. ຄິດເບິ່ງລະ ການຂາຍເຄື່ອງນີ້ນະ ຍັງເປັນອາຊີບສຳຮອງຂອງໂຕຍຢູ່ ແລ້ວກະຂອງອູເນາະ ແຕ່ວ່າຈັກໜ້ອຍກໍເລີ່ມເປັນອາຊີບຫຼັກໃຫ້ອູແລ້ວແຫຼະອັນນີ້. ເບິ່ງຈາກສະພາບລະ ຄັນຍັງຢູ່ບ່ອນເກົ່າຕໍ່ໄປນີ້ ກາຍເປັນອາຊີບຫຼັກແນ່ນອນເນາະ. ເຂົາກໍຊິບໍ່ຫຼັກດອກ. ເຂົາກໍຊິພະຍາຍາມຖ່າຍຄລິບ ມື້ນີ້ເຂົາກໍຖ່າຍຄລິບໄດ້ຢູ່ເດ. ເພາະວ່າການຖ່າຍຄລິບນີ້ບອກເລີຍວ່າເປັນຊີວິດຈິດໃຈເນາະ ເປັນສິ່ງທີ່ເຮັດໃຫ້ເຮົາສອງຄົນມີທຸກມື້ນີ້. ແລ້ວໂຕຍກໍບໍ່ໂທດ FC ເດ້. ໂຕຍກໍຍັງຮັກຍັງອັນນ່ານັ້ນ FC ຢູ່ ເພາະວ່າຄັນບໍ່ມີ FC ເຮົາກໍຖ່າຍຄລິບບໍ່ໄດ້ເນາະ. ໂຕຍຢູ່ນີ້ໄດ້ມາ 3 ປີກໍຍ້ອນວ່າ FC ເນາະທຸກຄົນເນາະ. ແມ່ນ. ຄັນ FC ບໍ່ເບິ່ງຄລິບກໍ ໂຕຍກໍຢູ່ບໍ່ໄດ້ຄືກັນ ບອກຕົງໆເລີຍ ໂຕຍຢູ່ບໍ່ໄດ້ເນາະ ຄັນວ່າ FC ພໍ່ແມ່ພີ່ນ້ອງບໍ່ເບິ່ງຄລິບເນາະ. ໂຊກດີທີ່ວ່າ FC ຍັງຄອຍເບິ່ງຄລິບຢູ່ເນາະ ກໍສະໜັບສະໜູນເນາະ ສະໜັບສະໜູນ. ແລ້ວກໍທຸກມື້ນີ້ເນາະ ຖາມວ່າຖ່າຍຄລິບຖ່າຍໄດ້ບໍ່? ໄດ້ເດ້ທຸກຄົນ ຕັນ ຄິດບໍ່ອອກ. ຄົນທີ່ເຮັດຢູທູບຊິມາເຈີຄຳນີ້ ຄຳວ່າຕັນເນາະ. ບາງຄລິບ ເຫັນບໍ່ ຄລິບ 5 ລ້ານ 6 ລ້ານຄົນຊັບສະໄຄຣບ໌ ເຂົາຍັງຢຸດ ຍ້ອນເຂົາຕັນ ຍ້ອນເຂົາເບິດໄຟ ເຂົາບໍ່ຮູ້ຊິຖ່າຍຄລິບຈັ່ງໃດ. ແຕ່ວ່າພໍມາປັດຈຸບັນນີ້ ແລກໆທີ່ໂຕຍຢູ່ໄດ້ FC ກໍເບິ່ງຄລິບ ຍອດວິວກໍຄ່ອນຂ້າງວ່າດີເນາະ ລາຍໄດ້ເຮົາກໍຫຼຸດລົງມາຢູ່ ແຕ່ບໍ່ຢູ່ໃນເກນທີ່ຮັບໄດ້ເນາະ ຢູ່ໃນເກນທີ່ຮັບໄດ້. ຫຼັງໆນີ້ມັນເລີ່ມຮັບບໍ່ໄດ້ ຮັບບໍ່ໄດ້ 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 ມັນກໍຄ່ອຍດິ່ງລົງເປັນກາບທີ່ວ່າຫຼຸດລົງເນາະທຸກຄົນ. ເວລາເງິນລົງມັນກໍຊິ ກາບມັນກໍຊິຫຼຸດລົງຊີ້ເດ້ທຸກຄົນ. ດຽວນີ້ໂຕຍບໍ່ເບິ່ງເລີຍເງິນນະ ກາບມັນກໍຊິຂຶ້ນໜ້ອຍໜຶ່ງ ກາບໂຕຍບໍ່ເບິ່ງເລີຍ ເພາະວ່າມັນບັ່ນທອນຈິດໃຈເນາະ. ແລ້ວກະເຮົາຍັງມີສິ່ງຈຳເປັນທີ່ຈະຕ້ອງໄດ້ໃຊ້ເງິນຫຼາຍທຸກຄົນເນາະ ບໍ່ວ່າຊິເປັນ ໜຶ່ງນີ້ກະໂຮງງານນ້ຳແຈ່ວເລີຍຫຼັກໆນີ້ ສອງໜີ້ສິນທີ່ເຮົາຍັງມີເນາະ. ຄັນວ່າເຮົາຍັງຢູ່ແບບນີ້ ໃຊ້ຊີວິດແບບນີ້ ໄປກຣີດຢາງກໍໄດ້ບໍ່? ໄດ້ ຍອມຮັບວ່າໄດ້ເດ້. ຄູ່ມື້ນີ້ລອດຍ້ອນເງິນກຣີດຢາງຢູ່ກໍ ບອກເລີຍ ບອກຕົງເລີຍ. ຫຼັງໆນີ້ພໍມີຢູ່ມີກິນຢູ່ ພໍມີໃຊ້ກໍຍ້ອນເງິນກຣີດຢາງຢູ່ກໍ. ຖາມວ່າເງິນຢູທູບໄດ້ບໍ່? ກໍໄດ້ຢູ່ເນາະ ແຕ່ວ່າເດືອນເມື່ອກີ້ນີ້ໂຕຍກໍຄ່ອນຂ້າງວ່າໃຊ້ຈ່າຍໄປຫຼາຍແດ່ ມັນເລີຍເບິດເນາະ ເພາະວ່າໂຕຍພາພໍ່ແມ່ໄປໄທ ໂຕຍເລີຍໝົດໂຕ. ບໍ່ເປັນຫຍັງອັນນັ້ນ. ລະໂຕຍກໍໃຊ້ໜີ້ເພິ່ນພ້ອມເນາະ ໂຕຍແບບວ່າບໍ່ຢາກຫຼຸດເນາະ. ອັນນີ້ເຮົາພາໄປ ເຮົາພາໄປນີ້ ໂຕຍບອກເລີຍວ່າເປັນສິ່ງທີ່ໂຕຍຕັ້ງໃຈມາດົນແລ້ວເນາະ ກໍເລີຍພາໄປ. ຕໍ່ໜ້າກໍຍັງຊິພາໄປອີກຢູ່ ເຖິງຊິມີເງິນບໍ່ຫຼາຍ ແຕ່ໂຕຍກໍຍັງຊິພາໄປຢູ່ ເພາະວ່າຄັນບໍ່ພາໄປຄືຊິບໍ່ມີໂອກາດໄດ້ພາໄປເນາະ. ແຕ່ວ່າແຫ່ທຽນປີໜ້າໂຕຍຊິຊວນແມ່ຈັນກັບພໍ່ຈ້ອຍໄປເນາະ. ນີ້ແຫຼະເລີຍ ຜ່ອນແລ້ວເດ້ນີ້ ຜ່ອນແລ້ວເດ້ນີ້. ນີ້ແຫຼະ ເອົາໄປເອົາມາເລີຍໄດ້ຢຸດກ່ອນ ໄດ້ຢຸດອີກລະ. ລູກຄ້າມາຊື້ເຄື່ອງ ເອົາອັນເດີ. ດຽວຂໍອະນຸຍາດປິດຮ້ານແລ້ວເນາະທຸກຄົນເນາະ ເພາະວ່າບໍ່ຊັ້ນບໍ່ຈົບດອກທຸກຄົນເນາະ. ຫຼັງຈາກນັ້ນເນາະທຸກຄົນເນາະ ທີ່ເຮັດມາໄດ້ນີ້ກໍ 3 ປີເນາະ ແຕ່ກ່ອນນີ້ຮັບໄດ້ຍ້ອນວ່າເຖິງເຮົາຊິ ພາລະນະມັນຫຼາຍຢູ່ແລ້ວ ຫຼາຍທຸກຍາມ. ກ່ອນໜ້ານີ້ທີ່ໂຕຍຢູ່ໄດ້ ຍອມຮັບເລີຍທຸກຄົນເນາະ ພາລະໜີ້ສິນນີ້ມັນມີຢູ່ແລ້ວເນາະ ຍອມຮັບວ່າ ລາຍໄດ້ມັນຍັງຄ່ອນຂ້າງໂອເຄກັບສິ່ງທີ່ເຮົາໄດ້ເຮັດໄປເນາະ. ລາຍໄດ້ເຖິງຊິຫຼຸດລົງ ແຕ່ວ່າເຮົາບໍ່ໄດ້ເດີນທາງ ບໍ່ໄດ້ເມື່ອຍ ວ່າຊັ້ນຊະ. ທຸກຄົນຢ່າຄິດວ່າໂຕ້ຍອອກເດີນທາງແລ້ວໂຕ້ຍຊິມີຄວາມສຸກຫຼາຍເດີທຸກຄົນເດີ. ຢ່າຄິດວ່າການທີ່ອອກເດີນທາງແມ່ນການໄປທ່ຽວເນາະ ເພາະວ່າໄປທ່ຽວກໍມີໜຶ່ງໃນຫັ້ນຢູ່ເນາະ ເລື່ອງອັນນະ ເລື່ອງການອອກເດີນທາງເນາະ ມັນເປັນການເຮັດວຽກຫຼາຍກວ່າເນາະທຸກຄົນ. ແລ້ວກະຖາມວ່າໄດ້ເງິນມາເຮັດຫຍັງ ກໍມາຈຸນເຈືອຄອບຄົວນີ້ແຫຼະເນາະ ບໍ່ໄດ້ຖິ້ມຄອບຄົວໄປໃສດອກ. ຖາມວ່າໂຕ້ຍຢາກອອກເດີນທາງແຮງຂະໜາດນັ້ນບໍ່? ກະທຳມະດາ ດີແທ້ກະຢູ່ນີ້ກະຍັງດີກວ່າເນາະ ຄັນວ່າມັນຍັງປົກກະຕິເນາະ ອູເນາະ. ແມ່ນ. ຄູ່ມື້ນີ້ມັນ ເຮົາເບິ່ງ ເຮົາຢູ່ນຳກັນສອງຄົນ ເຮົາສອງຄົນຊິຮູ້ດີທີ່ສຸດທຸກຄົນ. ຖາມວ່າອູຢາກໃຫ້ໄປບໍ່ ກະບໍ່ໄດ້ຢາກໃຫ້ໄປ, ຖາມວ່າໂຕ້ຍຢາກໄປບໍ່ ໂຕ້ຍກະບໍ່ຢາກໄປ. ແຕ່ວ່າມັນຍ້ອນຄວາມຈຳເປັນເນາະ ຍ້ອນຄວາມຈຳເປັນກັບການໃຊ້ເງິນເນາະ ອູຄຳເນາະ ເພາະວ່າເຮົາມີຫຼາຍຢ່າງທີ່ຈະຕ້ອງໃຊ້ ບໍ່ຈັກຕາກແດດ ບໍ່ຈັກຕາກຝົນທຸກຄົນ ຂີ່ລົດຈັກນະ. ບໍ່ ແຕ່ວ່າຄັນຖ້າເຮົາໄປນະ ມັນກໍບໍ່ແມ່ນວ່າເຮົາບໍ່ມີຄວາມສຸກສະເໝີໄປດອກ ແຕ່ຖ້າເຮົາໄປລະ ເຮົາອອກ ຄືວ່າສົມມຸດໂຕ້ຍເນາະ ໄດ້ອອກຂີ່ລົດໄປຈັ່ງຊັ້ນ ມັນກໍຊິມີໄອເດຍໃໝ່ໆໃນການຖ່າຍຄລິບຫັ້ນນະ ແລ້ວມັນກໍຊິໄດ້ຖ່າຍບັນຍາກາດໃໝ່ໆໃຫ້ທຸກຄົນເບິ່ງນຳກັນ ແລ້ວກໍອີກແບບໜຶ່ງກໍ ໂອ້ ບ້ານເຮົາມັນກໍມີແບບນີ້ເນາະ ມີແບບນີ້ເນາະ ຊີ້ນະ. ເພາະວ່າອັນບາງບ່ອນເຮົາກໍຍັງບໍ່ໄດ້ໄປໝົດເດ້ ທົ່ວປະເທດລາວນີ້ນະທຸກຄົນ. ແມ່ນ ມັນກໍໄດ້ ທົ່ວປະເທດລາວຍັງຫຼາຍບ່ອນທີ່ຈະໄດ້ໄປຖ່າຍທອດທຸກຄົນເບິ່ງ ແລ້ວກະມັນກະຊິມີໄອເດຍເຂົ້າມາໃໝ່ໆເລື້ອຍໆເນາະ. ຖາມວ່າໂຕ້ຍຊິໄປແລ້ວໄປເລີຍບໍ່ ກໍບໍ່ເຖິງຂັ້ນນັ້ນເນາະ ໂຕ້ຍອາດຈະໄປປະມານ 2 ທິດນີ້ບໍ່ຫຼຸດລະ ວ່າຊັ້ນຊະ 2 ອາທິດຂຶ້ນໄປ. ເພາະວ່າຄັນໄດ້ອອກເດີນທາງໄປແລ້ວກໍ ແຕ່ບໍ່ຮູ້ຊິເປັນຄືເກົ່າບໍ່ ທຸກຄົນຈື່ບໍ່ ໂຕ້ຍໄປບໍ່ແກ້ວ ບໍ່ຮອດ 2 ອາທິດຊ້ຳ ກໍຍັງຢາກກັບລະຊີ້ນະ. ແຕ່ວ່າເລື່ອງອັນການເດີນທາງນີ້ ຄັນວ່າອໍໂຕ້ຫັ້ນໃຫຍ່ຊີ້ນະ ລະຄືສົມມຸດໃຫຍ່ປະມານ 3-4 ປີ 5 ປີລະ ລະໂຮງຮຽນກໍພັກຊີ້ຫັ້ນນະ. ອູກັບໂຕ້ຍກໍຄິດຢູ່ ອະນາຄົດຊິພາລູກໄປອອກຖ່າຍຄລິບ ແລ້ວກໍຖ່າຍນຳກັນ ແຕ່ວ່າຫ່ານີ້ກະໃຫ້ແມ່ເບິ່ງໃຫ້ຊີ້ນະ. ແຕ່ວ່າໜ້າແລ້ງນີ້ເຮົາກໍຕັດສິນໃຈວ່າເຮົາຊິໄດ້ອັນເຮັດໂຮງງານນ້ຳແຈ່ວ ແຕ່ວ່າເງິນເຮົາກໍບໍ່ພໍ ແຕ່ວ່າເຮົາກໍຊິຫານີ້ແຫຼະ ອອກໄປຫາແຫຼະທຸກຄົນ. ແລ້ວອູກໍຊິຂາຍເຄື່ອງເກັບເສີອັນເດີຫຼາຍໆອັນ ແລ້ວກະ ເພາະມັນໃຊ້ເງິນຫຼາຍແສນທຸກຄົນ ຫຼາຍແສນບາດເນາະທຸກຄົນເນາະ ມັນບໍ່ແມ່ນເຮົາຊິເຮັດປົກກະຕິຫັ້ນນະ. ຫຼາຍຄົນວ່າຕ້ອງເຮັດຈາກ ເລີ່ມຕົ້ນຈາກສູນກ່ອນ ແຕ່ກ່ອນເຮົາເຮັດມາໝົດແລ້ວເນາະທຸກຄົນເນາະ. ເພາະຄັນຖ້າເຮົາບໍ່ມີຫ້ອງທີ່ມັນສະອາດພຽງພໍ ຫຼືວ່າເຮົາຊິມາເຮັດຕົ້ມໃສ່ກັບຄົວທີ່ເຮົາເຮັດຢູ່ຫຼັງບ້ານຢູ່ເດີ ມັນບໍ່ໄດ້ທຸກຄົນ ມັນຕ້ອງແບບເຮັດຫ້ອງສະອາດດີໆເນາະທຸກຄົນເນາະ. ມັນກໍເລີຍຕ້ອງໃຊ້ງົບຢູ່ຫຼາຍແສນ ແລ້ວວັນນີ້ກໍເລີຍວ່າ ຖ້າວ່າຮອດມື້ທີ່ເຮັດນ້ຳແຈ່ວແທ້ໆຫັ້ນ ອູກັບໂຕ້ຍຕັ້ງໃຈແລ້ວວ່າ ຮ້ານນີ້ຊິເປັນຮ້ານຂອງອູກັບໂຕ້ຍຄືເກົ່າ ແຕ່ວ່າອູຈະໃຫ້ເງິນເດືອນແມ່ຈັນເນາະ. ເຖິງວ່າແມ່ຊິເອົາບໍ່ເອົາ ອູກໍຈະໃຫ້ ເພາະວ່າຖ້າອູໃຫ້ໜ້າທີ່ແມ່ລະ ຮູ້ສຶກວ່າວຽກມັນຊິເລີ່ມຫຼາຍຂຶ້ນຫັ້ນນະ. ແຕ່ວ່າເນາະ ຄັນຖ້າວ່າບໍ່ມີອໍໂຕ້ຢູ່ອັນເດີກະ ມັນກໍພາລະກໍບໍ່ໄດ້ຫຼາຍປານນັ້ນ. ແຕ່ວ່າຄັນຖ້າວ່າອູກັບໂຕ້ຍໄດ້ໄປເຮັດແຈ່ວຢູ່ວຽງຈັນແທ້ກະ ອາທິດໜຶ່ງເຮົາຕ້ອງກັບມາບ້ານປະມານສອງສາມມື້ເນາະໂຕ້ຍເນາະ. ມື້ໃດທີ່ເຮົາເຮັດແຈ່ວແລ້ວ ໄປສົ່ງແຈ່ວແລ້ວ ເຮົາຕ້ອງກັບມາ ເຮົາຕ້ອງຊື້ຂອງກັບມາຂາຍເນາະ. ກໍຄືມີອີ່ຫຍັງຂາຍຢູ່ວຽງ ຂົນກັບມາຂາຍຊີ້ນະ. ມີອັນໃດຢູ່ລ້ອງຊານ ຂົນຂຶ້ນໄປຂາຍຢູ່ລ້ອງຊານໄດ້ ກໍຊິຂົນຂຶ້ນເມືອນຳ ເພື່ອບໍ່ໃຫ້ມັນເສຍຖ້ຽວ. ອູນັ່ງຄິດຢູ່ວ່າ ຄັນຖ້າຮອດຂັ້ນນັ້ນນະ ທີ່ໄດ້ເຮົາລົງຂຶ້ນວຽງຈັນຕະຫຼອດນະ ອູຊິໄປດີວກັບແມ່ຄ້າຢູ່ຕະຫຼາດຢູ່ວຽງຈັນລະ ຫາປູຫາປາຂຶ້ນເມືອຂາຍນຳຊີ້ນະ. ແມ່ນ ຂາຍຂອງປ່າ ຂາຍຫຍັງ ຂອງປ່ານະ ເຮົາມີຫຍັງ ແບບວ່າ ຄັນເຮົາຂຶ້ນເມືອກໍບໍ່ໃຫ້ມັນເສຍຖ້ຽວ ຄັນເຮົາລົງມາກໍບໍ່ໃຫ້ມັນເສຍຖ້ຽວ ເຊັ່ນ ລົງມາກໍຊອກຊື້ເຄື່ອງມາຂາຍ ອາດຈະຮັບ ຂຶ້ນເມືອ ຮັບໄປ ແຕ່ວ່າໃນໄລຍະທີ່ເຮົາຢູ່ວຽງຫັ້ນ ເຮົາກະເຮັດອັນໃດເກາະ ເຂົາເອີ້ນວ່າອັນໃດເກາະ ເຮັດແຈ່ວໄປຂາຍ ແລ້ວກໍໄປສົ່ງ ສົ່ງ ສົ່ງ ເມື່ອເຮົາສົ່ງໝົດລະ ເຮົາກໍກັບມາບ້ານຊີ້ນະ. ລະຮອດເວລາທີ່ອັນເຮັດວຽກຢູ່ຮ້ານແລ້ວ ເຮົາເອົາເຄື່ອງອັນນັ້ນມາສົ່ງແລ້ວ ເຮົາກັບຂຶ້ນເມືອຄືນຫັ້ນນະ ເຮົາຕ້ອງເຮັດແບບນີ້. ແຕ່ວ່າຂາໄປຂາກັບ ເຮົາກໍຕ້ອງມີປູມີປາເດີຂຶ້ນເມືອຂາຍເອົາໂຕຍເນາະ. ຂ້ອຍນັ່ງຄິດຊິ ແຕ່ຂ້ອຍຍັງບໍ່ໄດ້ເວົ້ານຳເຈົ້າເລີຍ. ລະບາດນີ້ ເຈົ້າເວົ້າມັນເຄລຍກ່ອນ. ອັນໂຕເດີນທາງນີ້ນະ ສຳລັບເຈົ້າຄິດ ຄັນຂ້ອຍອອກເດີນທາງ ມັນ ເຈົ້າໂອເຄບໍ່? ກະຖາມວ່າຂ້ອຍມີແຕ່ຄວາມເປັນຫ່ວງເລື່ອງຄວາມປອດໄພອູຫັ້ນນະ ເຫຼືອຢ່າງອື່ນກະໂອເຄຫັ້ນນະ ເປັນຫ່ວງເລື່ອງຄວາມ ບໍ່ໄດ້ ລົດນີ້ນະ ແບບວ່າບາງທີທີ່ແບບວ່າອັນນ່າ ຄັນຊິວ່າກັນ ຫຼາຍຄົນກໍຢູ່ໃນມຸມມອງທີ່ແບບວ່າໂຕຍໜີທ່ຽວ ບໍ່ມີຄວາມຮັບຜິດຊອບ. ຈິງມັນບໍ່ແມ່ນທຸກຄົນ ທີ່ຈິງໂຕຍເຮັດທຸກທາງແລ້ວທຸກຄົນ ທຸກຄົນກໍຊິເຫັນແຫຼະ ແມ້ແຕ່ກຣີດຢາງ ແມ້ແຕ່ຫຍັງ ໂຕຍກໍຍັງເຮັດເບິດທຸກຢ່າງ ເພື່ອຊິມີລາຍໄດ້ເຂົ້າມາໃຫ້ຄອບຄົວ. ຢູທູບນີ້ມັນເປັນສິ່ງທີ່ເບິ່ງຄືງ່າຍແຕ່ບໍ່ງ່າຍນະທຸກຄົນ. ເບິ່ງແຕ່ງ່າຍຄືບໍ່ງ່າຍ ກ່ອນຊິໄດ້ຄລິບໜຶ່ງ ກ່ອນຊິໄດ້ອັນໃດໜຶ່ງ ຄືທຸກຄົນເຫັນຫັ້ນແຫຼະ ອູ້ກັບໂຕ້ຍນີ້ບໍ່ເຄີຍໝິ່ນເງິນນ້ອຍ ບໍ່ຄອຍວາສະໜາອີ່ຫຼີທຸກຄົນ. ຂະໜາດເຮັດໜໍ່ຂາຍນະ ຖົງ 50 ພັນ ຖົງລະອັນໃດ ຖົງລະແບບ 70 80 ບາດຊີ້ຫັ້ນນະ ທັງທີ່ແບບບາງເທື່ອເຮົາກໍຮູ້ສຶກວ່າມັນບໍ່ຄຸ້ມຄ່າເມື່ອຍເຮົານະເນາະ ແຕ່ວ່າໃນເມື່ອມັນມີຢູ່ປ່າແລ້ວ ມັນຫຼາຍແລ້ວ ເຮົາກໍແບບໄປເອົາມາເຮັດ ໄດ້ຂາຍໄດ້ເງິນສ່ຳນີ້ ເຮົາກໍເອົາຊີ້ຫັ້ນນະ. ແລ້ວບາດນີ້ຄືໂຕ້ຍເນາະ ລາວກໍແບບວ່າ ອີກຢ່າງເຮົາກໍບໍ່ຢາກໃຫ້ຊ່ອງເຮົາມັນເປັນໄປແລ້ວຢ່າລອດ ເພາະວ່າໂຕນີ້ມັນເປັນ ຄັນຊິວ່າກໍເປັນສິ່ງທີ່ເຮັດໃຫ້ເຮົາທຳມາຫາກິນໄດ້ຮອດທຸກມື້ນີ້ຫັ້ນນະ. ທຸກຄົນກໍຢ່າຟ້າວແບບວ່າ ຊິບໍ່ເບິ່ງຄລິບໂຕ້ຍ ຊິອັນບໍ່ອັນເດີ ກໍລອງຖ້າເບິ່ງນຳກັນ ເພື່ອໂຕ້ຍໄປແລ້ວແບບໂຕ້ຍມີຄລິບມ່ວນໆມາຝາກທຸກຄົນເບິ່ງເດ້. ແມ່ນ ເປັນຈັ່ງໃດກໍໃຫ້ຕິດຕາມແຫຼະເນາະ ຝາກຕິດຕາມເນາະ ບໍ່ໃຫ້ແບບວ່າຊິມາຕິແບບວ່າ ໂອ້ ຄັນໂຕ້ຍອອກເດີນທາງຊິບໍ່ເບິ່ງແລ້ວນີ້ ກໍບໍ່ຢາກໃຫ້ຄິດແນວນັ້ນເນາະ ເພາະວ່າໂຕ້ຍກໍພະຍາຍາມຫາເງິນມາໃຫ້ຄອບຄົວນີ້ແຫຼະເນາະ ບໍ່ໄດ້ວ່າຊິເອົາເງິນໄປຖິ້ມສຸລຸຍສຸລ່າຍດອກ. ເງິນທຸກກີບທຸກບາດແມ່ນເຮົາສອງຄົນເຮົາຮູ້ກັນເບິດວ່າເຮົາຫາມາໄດ້ ເຮົາໃຊ້ຈ່າຍໄປແນວໃດແດ່. ທຸກມື້ນີ້ກໍສູ້ເຕັມທີ່ແລ້ວທຸກຄົນເດ້ເນາະ. ເຮົາ 3 ປີມານີ້ ເຮົາເຮັດທຸກຢ່າງມາໄດ້ຂັ້ນນີ້ ໂຕ້ຍວ່າກໍສຸດຍອດລະ ເພາະວ່າເບິ່ງຫຼາຍຢ່າງເດ້ທຸກຄົນເນາະ ບໍ່ຈັກລົດ ບໍ່ຈັກຮ້ານ ບໍ່ຈັກອີ່ຫຍັງຕໍ່ອີ່ຫຍັງ ເຮົາກໍຫາມາເນາະ ບໍ່ແປກດອກທີ່ເຮົາຍັງເປັນໜີ້ເນາະ. ເພາະວ່າເບິ່ງສິ່ງທີ່ເຮົາເຮັດມາດູ ມັນເກີນກວ່ານະ ກຳລັງເຮົາ ມັນເກີນແລ້ວທຸກຄົນເນາະ. ໂຕ້ຍກໍຫາກໍ 27 ປີທຸກຄົນ ຫາກໍ 27 ປີ ແຕ່ວ່າມີສ່ຳນີ້ໂຕ້ຍກໍວ່າສຸດໆແລ້ວເດ້ ເພາະວ່າເຮົາບໍ່ໄດ້ທີ່ແບບວ່າຊິໄປອັນນ່າ ຊິໄປເອົາເງິນຄົນອື່ນມາໃຊ້ຫັ້ນນະທຸກຄົນເນາະ. ບໍ່ໄດ້ແບບວ່າເອົາເງິນພໍ່ເງິນແມ່ມາໃຊ້ແບບລ້າໆຫັ້ນນະ. ເຮົາຢືມເງິນແມ່ມາຢູ່ ແຕ່ເຮົາກໍໃຊ້ຫັ້ນນະເນາະ. ແຕ່ດຽວນີ້ກໍເຫຼືອບໍ່ຫຼາຍລະ ເຫຼືອໜ້ອຍໜຶ່ງ. ຫຼາຍຄົນກໍວ່າ ແມ່ຈັນພໍ່ຈ້ອຍ ອັນເພິ່ນກໍຊ່ວຍບໍ່ ໂອ້ ແມ່ຈັນພໍ່ຈ້ອຍແຮ່ງຊ່ວຍນະທຸກຄົນເນາະ. ທາງຄອບຄົວໂຕ້ຍ ຄອບຄົວອູ້ຊ່ວຍກັນເບິດເນາະ. ແມ່ຈັນນະ ກໍແຕ່ຕອນເປີດຮ້ານໃໝ່ໆຫັ້ນກະຊ່ວຍເງິນເນາະ ເງິນຊື້ເຄື່ອງບໍ່ພໍກໍຊ່ວຍ ອູ້ກັບໂຕ້ຍກໍພໍດີຂາຍເຄື່ອງໄດ້ແລ້ວກໍເອົາໄປສົ່ງຄືນ. ແມ່ນ ສ່ວນແມ່ສຸກນີ້ແຮ່ງຊ່ວຍເນາະທຸກຄົນເນາະ ຊ່ວຍຫຼາຍຢ່າງເລີຍແມ່ຍ່ານີ້ນະ. ແຕ່ວ່າອັນອູ້ກໍຄິດວ່າປີໜ້ານີ້ປິດໜີ້ແມ່ໃຫ້ໝົດເນາະທຸກຄົນເນາະ ປິດໜີ້ແມ່ສຸກໃຫ້ໝົດ ແລ້ວກໍຊິເລີ່ມເຮັດໂຄງການນ້ຳແຈ່ວນີ້ແຫຼະ. ໂຄງການນ້ຳແຈ່ວນີ້ເປັນຄວາມຕັ້ງໃຈທີ່ອູ້ກັບໂຕ້ຍຢາກເຮັດແທ້ໆ. ຫຼາຍໆຄົນວ່າເປັນຫຍັງຄືບໍ່ໃຫ້ສຳເລັດກ່ອນແລ້ວຄ່ອຍມາເວົ້າ. ເຮົາກໍຄິດວ່າທຸກຄົນເປັນຄືຄົນໃນຄອບຄົວເຮົາຫັ້ນນະ ເຮົາກໍຢາກບອກໃຫ້ຮູ້ ເພື່ອແບບມັນເກີດສະຖານະການຫຍັງຂຶ້ນມາ ກໍເພື່ອໃຫ້ທຸກຄົນໄດ້ຮັບຮູ້ນຳກັນນະເດ້ຊີ້ຫັ້ນນະ ໄດ້ຊັບພອດກັນໄປຊີ້ຫັ້ນນະ. ກໍມັນກໍບໍ່ແມ່ນວ່າເຮົາອວດອ້າງອີ່ຫຍັງດອກ ເຮົາກໍແບບບອກຊື່ໆວ່າ ແບບເຮົາຊິເຮັດໂຮງງານນ້ຳແຈ່ວແທ້ໆຊີ້ຫັ້ນນະ. ມັນເປັນສິ່ງທີ່ເຮົາຕັ້ງໃຈ ແລ້ວກໍຢາກເຮັດ. ຄັນຖ້າວ່າເຮົາບໍ່ໄດ້ເຮັດນີ້ ບາງເທື່ອອາດຊິເສຍໃຈຕະຫຼອດຊີວິດຫັ້ນນະ ວ່າເປັນຫຍັງເຮົາຄືບໍ່ເຮັດວ່າຊີ້ນະ. ເຂົາເອີ້ນວ່າອັນໃດກໍກິນແໜງຫັ້ນນະເນາະ. ຢ່າງໜ້ອຍເຮັດມາຊິເຈັງຫຼືບໍ່ເຈັງ ອັນນີ້ກໍບໍ່ຮູ້ເນາະ ແຕ່ວ່າຄັນຖ້າບໍ່ລົງມືເຮັດນີ້ ຈັ່ງໃດກໍເຈັງແນ່ນອນເນາະ ບໍ່ໄດ້ເງິນແນ່ນອນ. ຄັນລົງມືເຮັດນີ້ກໍຍັງມີວ່າຊິໄດ້ຫຼືບໍ່ໄດ້ຊີ້ນະ. ໂຕ້ຍກໍຊິພະຍາຍາມຫາຄອນເທັນໃໝ່ໆ ຄອນເທັນດີໆມາຝາກທຸກຄົນເນາະ. ໂຕ້ຍກໍເຕັມທີ່ເລີຍເນາະທຸກຄົນເນາະ ແຕ່ລະມື້ແຕ່ລະເວັນ ບອກເລີຍເນາະ ທິບຕູດເຫຼັກອີກລະ ລຸຍເນາະທຸກຄົນ. ມັນກະເປັນສິ່ງທີ່ເມື່ອຍ ແຕ່ລະມື້ນີ້ເມື່ອຍໆເດ້ທຸກຄົນເນາະ ບໍ່ແມ່ນວ່າບໍ່ເມື່ອຍເດ້. ເຮັດຄລິບນີ້ນະ ເຮົາໄດ້ໃຊ້ຄວາມຄິດ ເຮົາໄດ້ເວົ້າຕະຫຼອດ ແລ້ວກະໄດ້ເດີນທາງຕະຫຼອດ ໄດ້ນັ້ນຕະຫຼອດ ບໍ່ຈັກຕາກແດດ ບໍ່ຈັກຕາກຝົນເນາະທຸກຄົນ. ສູ້ເຕັມທີ່ແຫຼະ ຢ່າຄິດວ່າໂຕ້ຍອອກໄປແລ້ວໂຕ້ຍຊິສະບາຍທຸກຄົນເນາະ. ຄັນອອໂຕ້ໄດ້ອັນ 4-5 ປີນີ້ ໂອເຄລະ ໄປນຳພໍ່ນຳແມ່ໄດ້ສະບາຍລະ. ອັນນີ້ນ້ອງຍັງນ້ອຍໂພດທຸກຄົນ ແຕ່ວ່າສຳນຽງຂີ່ລົດໄດ້ໄກຫຼາຍແຮງເດ້ ບໍ່ມີຮ້ອງໄຫ້ ບໍ່ມີງໍແງເດ້. ໄປໄທຊຸດແລ້ວນີ້ ໂອ້ ສຸດຍອດເລີຍ ຖືວ່າບໍ່ເປັນ ກັບມາບໍ່ເປັນໄຂ້ບໍ່ເປັນໜາວເລີຍ. ນີ້ຄົນເປັນໄຂ້ ໂຕ້ຍນີ້ເປັນໄຂ້ໜັກເລີຍ ເພາະວ່າ ອັນກັບມາອອໂຕ້ບໍ່ເປັນໄຂ້ບໍ່ເປັນອັນໃດເລີຍ ແບບລ່າເລີງດີ. ແຕ່ວ່າອອໂຕ້ເປັນຄົນໂຕນ້ອຍ ແຕ່ວ່າແຂງແຮງອະທຸກຄົນ. ມາເມື່ອຍມື້ຂັບລົດມື້ສຸດທ້າຍແຫຼະ ເມື່ອຍແທ້ເມື່ອຍວ່າ ເພາະວ່າເຮົາໄປເລາະມື້ຄືນລະ ເມື່ອຍເອົາອອໂຕ້ນະ ຕື່ນເຊົ້າ ຕື່ນເຊົ້າອີກມື້ນັ້ນນະ ອຸ້ມເມື່ອຍອອໂຕ້ລະ ພັດຕື່ນເຊົ້າ ຕື່ນເຊົ້າລະໂຕ້ຍຂັບລົດເບິດມື້ເນາະ. ຫັກໂຫມໂພດຂັບລົດກໍໄດ້ ຊ່ວງບາດດຽວຮອດເລີຍ. ແຕ່ວ່າກະເບິ່ງອີກທຸກຄົນ ຄັນວ່າເຮັດອັນໃດໄປເປັນແນວໃດລະກະຊິພາແມ່ກັບພໍ່ຫັ້ນ ພາແມ່ຈັນພໍ່ຈ້ອຍອັນໃດ ອະນາຄົດກະເນາະ ກະຢາກພາໄປຫຼິ້ນທະເລຫັ້ນນະ. ຍັງຄິດຢູ່ວ່າ ຄັນຖ້າພາໄປສຸດໜ້ານີ້ ຫາເງິນໄດ້ຫຼາຍໆກ່ອນ ຫຼືວ່າໄປແລ້ວຂີ່ລົດໄຟໄປລົງກຸງເທບ ແລ້ວຈັ່ງຄ່ອຍພາກັນເຊົ່າລົດຕູ້ໄປບໍ່ ຊິດີ? ຫຍຸ້ງ ຫຍຸ້ງແມ່ນບໍ່ເນາະ? ຄັນເຮົາມີລົດຟໍຈູນເນີເນາະ ຊິດີເນາະ. ມີ ແລ້ວກໍມີ FC ບອກວ່າ ເພິ່ນບອກວ່າ ເບິ່ງສະຖານະການ ໂຕຍກັບອູ່ນີ້ກໍບໍ່ໄດ້ລຳບາກຂະໜາດນັ້ນເນາະ ກະທີ່ແບບວ່າຢູ່ທຸກມື້ນີ້ ຖາມວ່າຢູ່ໄດ້ບໍ່? ໂຕຍວ່າຢູ່ໄດ້ເດ້ ພໍຢູ່ພໍກິນເດ້. ແມ່ນ ແຕ່ບໍ່ພໍເກັບ. ແຕ່ບໍ່ພໍເກັບ ບໍ່ພໍໃຊ້ເນາະ. ທຸກມື້ນີ້ຄືສິ້ນເດືອນສິ້ນໃຈຄືເກົ່າ ມັນແບບຫາມາໄດ້ລະ ມັນມີແນວໄປນະທຸກຄົນ. ບໍ່ ແຕ່ວ່າໜີ້ເຮົາມັນຊິໝົດພາຍໃນປີໜ້າທຸກຢ່າງເລີຍ ແລ້ວມັນກໍເລີຍວ່າເງິນມັນໝຸນໆໆໆໆນະ. ທີ່ຈິງຄັນເຮົາຄ່ອຍໆຫາແນວນີ້ໜີໄປ ມັນກໍໄດ້ຢູ່ເນາະ. ຢູທູບນີ້ບອກເລີຍວ່າ ໂຕຍເບື່ອໂຕເອງແຮງທຸກຄົນເນາະ ເບື່ອ ເບື່ອ ເບື່ອເຂົ້າປ່າຫາໜໍ່. ເບື່ອເລີຍວ່າທຸກຄົນ ຊິວ່າຈັ່ງໃດວະ? ເບື່ອໄປຮົ້ວໄປສວນ. ຄັນຖ້າເຮົາປ່ອຍໃຫ້ມັນດຣອບໆໆໆລົງຫັ້ນນະ ແລ້ວມັນຊິເອົາຂຶ້ນມາບໍ່ໄດ້ຫັ້ນນະ. ແມ່ນ ບໍ່ແມ່ນວ່າເບື່ອທີ່ບໍ່ຢາກໄປເດ້ ໄປນະ ໂຕຍມີຄວາມສຸກຕະຫຼອດແຫຼະ ແຕ່ວ່າເວລາເຮົາຖ່າຍຄລິບເດີມໆ ເດີມໆ ເດີມໆ ຫັ້ນນະທຸກຄົນເນາະ FC ກໍຈົນເບິ່ງຈົນລຶ້ງລະ ຈົນຮູ້ລະວ່າເຮົາຊິຖ່າຍນີ້ຈັ່ງໃດ ເຮົາຊິຈົບຄລິບຈັ່ງໃດ ເຮົາຊິເປັນຈັ່ງໃດ ເຮົາຊິມາຈັ່ງໃດ FC ກໍຈົນເດົາທາງອອກລະ. ເວົ້າແມ່ນວ່າເດົາບໍ່ໄດ້ເນາະ. ເອີ ເດົາ ເວົ້າໂລດວ່າເດົາບໍ່ໄດ້ຫັ້ນນະ ມັນເປັນສິ່ງທີ່ແບບວ່າຄາດເດົາໄດ້ເລີຍນະ ວ່າຄລິບເຮົາຊິເປັນແບບໃດຫັ້ນນະ. ເຮົາກໍຖ່າຍເດີມໆໄປຕະຫຼອດ ແລ້ວກໍມີແນວເວົ້າຕະຫຼອດ ເຮົາຄິດຫຍັງອອກ ເຮົາກໍເວົ້າສູ່ FC ຟັງ ຈົນແບບວ່າທຸກມື້ນີ້ຈົນບໍ່ມີຄວາມລັບຫຍັງລະ ມີຫຍັງ FC ຮູ້ໝົດ. ບໍ່ມີຄວາມລັບຫຍັງເລີຍນະເຮົາເນາະ. ໄປ ອອກໄປຫຼິ້ນຊະໄປ ວ່າຊິໄປຫຼິ້ນນຳຕົ້ນຕານຊະດອກ. ຢູ່ຮ້ານໝົດມື້ທຸກຄົນ ແຕ່ວ່າມື້ອື່ນນີ້ກໍຊິເຮັດວຽກຮ້ານ. ມື້ອື່ນນີ້ ອູ່ນີ້ຍັງຄິດອີກຢ່າງໜຶ່ງນີ້ ຄັນຖ້າຫາເງິນມາໄດ້ ຄືມາເຮັດນຳຈອກນຳແຈ່ວ ຢາກຫາເງິນມາໄດ້ລະ ຊື້ຕູ້ແຊ່ແດ່ ຢາກຂາຍຂອງສົດອີກນີ້. ຂໍຈົບແບບສັ້ນໆນະທຸກຄົນເດີ ຂໍເຄຍປະເດັນເນາະ. ເຫດຜົນທີ່ເຮົາອອກໄປກໍຄື ໜຶ່ງ ເຮົາຢາກໄດ້ຍອດວິວເພີ່ມຂຶ້ນ ຢາກມີລາຍໄດ້ເພີ່ມຂຶ້ນເນາະ ຢາກໄດ້ຄລິບໃໝ່ໆ ເພື່ອມາໃຫ້ FC ໄດ້ຮູ້ເນາະ ໄດ້ເຫັນ ເພາະວ່າປະເທດລາວນີ້ຍັງຫຼາຍອັນຢູ່ທີ່ໂຕຍັງຖ່າຍທອດມາບໍ່ເບິດເນາະ. ແມ່ນ. ແລ້ວກໍຖາມວ່າຖິ້ມຄອບຄົວບໍ່ ກໍອໍໂຕ້ກໍໃຫຍ່ແລ້ວເນາະ ມີແມ່ຈັນ ມີອູ່ຄຳ. ຖາມວ່າໂຕຍເປັນຫ່ວງບໍ່ ໂຕຍຄິດຮອດບໍ່? ຄິດຮອດເດ້ທຸກຄົນເນາະ ຄົນເປັນພໍ່ເປັນຫຍັງຊິບໍ່ຄິດຮອດ ລູກຍັງນ້ອຍໆຢູ່ ແຕ່ວ່າກໍຕ້ອງຈຳໃຈເນາະ. ອໍໂຕ້ກໍເລີ່ມໃຫຍ່ແລ້ວ ແລ້ວກໍອູ່ກໍໂຊກດີຢ່າງໜຶ່ງທີ່ມີແມ່ຄູນແມ່ຈຳປີຫັ້ນແຫຼະ ຄັນຖ້າວ່າອູ່ຄາວຽກແຮງໆຫັ້ນນະ ແບບວ່າຜູ້ໃດກໍເອົາໃຫ້ມື້ນີ້ນະ ອູ່ໄປຂໍຝາກເຂົານະ ເຂົາກໍດູແລເອົາໃຈໃສ່ອໍໂຕ້ນະດີໆ ຄືກັນກັບລູກເຂົາແທ້ໆນີ້. ສະນັ້ນແລ້ວເຮົາກໍເລີຍ ໂຕຍກໍເລີຍບໍ່ໄດ້ເປັນຫ່ວງຈຸດນີ້ຫຼາຍຫັ້ນນະ. ແມ່ນ ມີຫຍັງກໍພໍໄດ້ໄປຝາກ ພໍໄດ້ດູແລກັນ ຊ່ວຍເຫຼືອກັນນະທຸກຄົນ. ຢ່າງເຊັ່ນຄືຕົ້ນຕານກໍມີນະ ເຂົາຄາວຽກຫຼາຍໆ ເຂົາຈຳເປັນອີ່ຫຼີ ເຂົາກໍເອົາລູກເຂົາຫັ້ນນະມາໃຫ້ອູ່ລ້ຽງກັບແມ່ຈັນລ້ຽງໃຫ້ ແລ້ວເຂົາກໍໄປວຽກຊີ້ນະ ເຮົາຈະເພິ່ງພາອາໄສກັນແບບນີ້ຫັ້ນນະ. ບາງທີລູກຕົ້ນຕານເຂົາກໍມາຝາກເຮົາຄືກັນ ແຕ່ວ່າເຮົາອາດຈະບໍ່ໄດ້ຖ່າຍຄລິບທຸກຄົນເບິ່ງຊື່ໆ. ແມ່ນ. ບໍ່ແມ່ນວ່າທຸກຢ່າງເຮົາຊິຖ່າຍທຸກຢ່າງເນາະ ບາງສິ່ງບາງຢ່າງເຮົາກໍບໍ່ໄດ້ຖ່າຍກໍມີ ບໍ່ທັນ ບາງເທື່ອກໍໄດ້ ບາງທີກໍບໍ່ທັນ ຂາຍເຄື່ອງເດ້ ຫົວປັ່ນ ຂາຍເຄື່ອງ ມະຍຸມະຍະ ຫົວປັ່ນ ຄືມື້ນີ້ນີ້ ຄັນບໍ່ອັດຮ້ານລົງນີ້ ຖ່າຍຄລິບບໍ່ແລ້ວນີ້ ຄົນມາຊື້ເຄື່ອງນີ້ ກໍເລີຍວ່າຢ່າຊະ ມື້ນີ້ໄດ້ສ່ຳນີ້ກໍພໍລະ ເພາະວ່າຝົນຕົກແດ່ ເມື່ອຍແດ່ ຫຼາຍອັນຫຼາຍແນວມື້ນີ້ນະ. ໄວ້ມື້ອື່ນມື້ໜ້າເລີ່ມຕົ້ນໃໝ່ ມື້ອື່ນນີ້ຈັດການຂາຍເຄື່ອງອີກ. ໄປຫາຄຳຮູ້ຊ້ຳ ຢາກໄປຫຼິ້ນຄືກັນ ມື້ນີ້ເມື່ອຍລະ ບໍ່ມີໝ່ອງຫຼິ້ນເດ້ ລອງຊານນະ ໄປຫຼິ້ນນຳກັນນີ້ແຫຼະ ບາຍບາຍ. ໄດ້ຂີດໄດ້ແມ່ເນາະ ທີ່ 20 ປາຍກໍຄ່າຢາ ໄດ້ຂີດແທ້ ຫອມນີ້ ນີ້ເຫັນບໍ່ ນີ້ ນີ້ ໂທ້ ມາລະ ມາປຸກເອົາ ເປັນອັນເດີ ເປັນອັນເດີ ມາປຸກເອົາ ວ່າຢາກເອົາທີ່ຕາ ແຕ່ວ່າປຸກເອົານະນ້ອງ ໂອ້ ຢາກຫາຍວ່າ ໂອ້ ຊຸດນີ້ກໍຄັບເອງແລ້ວ ອີແມ່ເອີຍ ພອຍ ເຮັດພອຍວ່າ ເຮັດພອຍຄິດຮອດພໍ່ ມີພອຍວ່າ ພໍ່ບໍ່ຢູ່ນຳຈັກຄືນ ນີ້ເລີ່ມເຫັນຕາສອງຊັ້ນແລ້ວເດນີ້ ຕາໂປຕິອັນນີ້ນະ ເອີ ຈົກປາກ ໂອ້ຍ ຈົກເອງ ຊິຮາກເອງ ຄັນບໍ່ມີເສື້ອແຂນຍາວນີ້ແມ່ ນີ້ແຫຼະ ດູດອັນນີ້ຄືກໍແຊບນີ້ ມີຟ້າວັດແຂນນີ້ ຢາກກິນຕິນີ້ ອຶ້ງລຶ້ງເນາະ ນົມແມ່ລ້ວນໄດ້ນີ້ນະ ມັນລຶງແຕ່ຢູ່ໃນທ້ອງພຸ້ນນະ. ຄັນວ່າກິນນົມຜົງມັນຊິຕາຍເລີຍນີ້ ຊິໝົດມື້. ເດືອນໜຶ່ງກໍຊິມີສາມສີ່ກ່ອງ. ໄປຫຼິ້ນນຳແມ່ນອີນາງມາແລ້ວທຸກຄົນເນາະ ພໍໄປມາແລ້ວກໍໄດ້ກັບມາຄືເກົ່າ ຊິໄປເຮັດຕຳກິນຢູ່ເຮືອນເຂົາ ແຕ່ວ່າເບິ່ງຄືຊິຫຍຸ້ງຍາກ ສຸດທ້າຍກໍໄດ້ກັບມາຄືເກົ່າເນາະ. ໄປ ໄປເອົາບ່ວງກ່ອນໄປ ບໍ່ມີດອກ. ເອົ້າ ອູດຍຸງຄຳໄປເຊືອນລະ. ກະປິກໍຄືເຫຼືອໜ້ອຍ. ເອົາຊ່ຳທີ່ມີຫັ້ນລະ ປາແດກໃສ່ນ້ຳປາເອົາ. ປະມານວັນທີ 20 ປາຍ ຂ້ອຍຊິໄດ້ອອກເດີນທາງລະຄຳ. ຂາຍຢາງໄດ້ລະກະຊິໄປຊື້ໂດຣນມືສອງເຂົາ ຈັກມືສອງຈັກມືສາມແຫຼະ. ໂດຍ ນ້ຳຕານບໍ່ມີ. ໄປເອົາໃສລະບໍ່? ເວົ້າກໍແລ້ວວ່າເຄື່ອງມັນຢູ່ພຸ້ນໝົດ. ນີ້ມີຢູ່. ບັດຊິໄປແທ້ ອູຄຳກໍບໍ່ຢາກໃຫ້ໄປເດ້ຫັ້ນ. ບໍ່ໃຫ້ໄປກໍຢ່າ ເຮົາຕັດສິນໃຈລະ ຮອບນີ້ຊິໄດ້ອອກເດີນທາງອີກລະ. ເອົ້າ ມີມົດ. ມົດກໍຢ່າມັນລະບໍ່ ເຮົາກິນມັນ ບໍ່ແມ່ນມັນກິນເຮົາ. ຫິວ ໄປ ໄປເອົາໄປຊັ້ນນະ ໄປ ໄປເອົາບາດນີ້ນີ້ ກະເບິ່ງວ່າອັນໃດບໍ່ມີອີກລະຈົບ. ໝາກນາວ ໄປ ໝາກນາວມີ. ໄປເອົາບາດໜຶ່ງໄປ. ວ່າຊິໄປຕຳກິນເຮືອນເຂົາຄັກໆ ເພິ່ນວ່າໄດ້ກັບມາເອົາຊື່ທຸກຄົນ ເພາະວ່າມັນຫຍຸ້ງຍາກທຸກຄົນເນາະ ໂອ້ເນາະ. ຕຳກິນ ທີ່ຈິງໃສ່ນ້ຳຕານຫຼາຍນີ້ຕັ້ງບໍ່ແຊບແທ້ກໍ ຂ້ອຍຮູ້ສຶກວ່າເດ້. ເວລາຂ້ອຍໃສ່ນ້ຳຕານຫຼາຍເທົ່າໃດ ຮູ້ສຶກບໍ່ແຊບປານໃດ ຄືວ່າແຫຼະ. ບໍ່ມັກເດ້ ມືດມາເລີຍ. ແມ່ມາເຮັດກິນຕອນກາງຄືນອັນນີ້ເນາະ. ປົກກະຕິນີ້ຢູ່ລ່ອງຊານນີ້ເຂົານອນໄວເດ້. ນອນແລ້ວປານນີ້ນະ. ຢູ່ວຽງຈັນນີ້ເຂົາກຳລັງອອກ ບໍ່ໄດ້ດຶກກໍທຸກຄົນ ຫາກວ່າ 9 ໂມງ 3 ທຸ່ມ. ຢູ່ວຽງຈັນເຂົາຫາກອອກໄປຫຼິ້ນນະເຕີຍເນາະ ບາງ ຄົນ 9 ໂມງເຄິ່ງ ບາງຄົນຫາກິນເຂົ້າແລ້ວເນາະ. ຂະໜາດວ່າເຈັບທ້ອງກໍຍັງຄຶດຢາກກິນຕຳຢູ່ ໂຕກໍໄດ້. ພໍແລ້ວລະ ດຽວເດີນທາງມາກໍຊິບໍ່ມີເມຍໃຫ້ກິນລະ. ແຕ່ຂ້ອຍວ່າຊິເອົາແນວອັນຕົ້ມໝີ່ໃສ່ບໍ່ລົດໄປນຳກ່ອນ. ເຕົາແກັດນ້ອຍຂ້ອຍກໍຍັງຢູ່ນີ້ຢູ່ບໍ່ຈັກ ຢູ່ເຮືອນລຸ່ມເນາະ. ອັນນັ້ນເຈົ້າດິ. ຫື? ອັນໂຕໃນທາງຫຼັງເຈົ້າ ເຂົາເຈົ້າໄປນຳຕິ? ໄດ້ເອົາໄປກໍ ແຕ່ວ່າກະເປົາສອງຂ້າງຂ້ອຍຄືຊິບໍ່ໃສ່ດອກ. ຂ້ອຍຄືຊິໃສ່ກະເປົາອັນນັ້ນ ຂ້ອຍຊິໃສ່ກ່ອງ ຂ້ອຍຊິບໍ່ເອົາເຄື່ອງໄປຫຼາຍ ມັນຈຶ່ງບໍ່ຫຍຸ້ງຍາກ. ຂ້ອຍກະວ່າຊິມີແຕ່ກ່ອງ ແລ້ວກະມີກະເປົາອັນ ບາງທີກໍບໍ່ເອົາຊ້ຳກະເປົາເປ້ ບາງທີກໍເອົາ. ເອົາສະລິບມັນໄປເອົາຫຼາຍ. ປິ່ນເອົາ ປິ່ນເອົາ ໃສ່ເອົາ. ເໝັນ ເໝັນ ຢ່າໄປຫາ. ຂ້ອຍກໍເວົ້າຫຼິ້ນ ໄປຊິໄປປິ່ນໄປປິ່ນມາຢູ່ຫັ້ນ. ເອົາສະລິບມັນໄປເອົາຫຼາຍໂຕ ເອົາໄປໝົດ ຖ້າວ່າເວົ້າງ່າຍໆ ມີເທົ່າໃດເອົາໄປໂລດ. ໝົດຫັ້ນແຫຼະ. ຊຸດຊັ້ນໃນນີ້ສຳຄັນເດ້ທຸກຄົນ ນຸ່ງເຄື່ອງເກົ່ານອກນີ້ໂອເຄໄດ້ ນຸ່ງຊຸດຊັ້ນໃນເກົ່າຍັງບໍ່ຄັກປານໃດເດ້. ບໍ່ສຳຄັນດອກຂ້ອຍ. ພຸ້ນ ຊົງຊີດເລີຍ ຊີມໄປຊີມມາແລ້ວກໍໃສ່ແປ້ງນົວອີກ. ນີ້ມັນເຂົ້າກັບນ້ຳປາຕົວຢູ່ເນາະ. ຕຳອັນນີ້ເຮັດລົດຈັດ ພໍດີແຊບ. ມາ ມາ ດູ ຊີມໃຫ້. ຈັດໂພດປາດນີ້ ຈັດແທ້ຈັດວ່າ. ເອົາ ໜຶ່ງ ສອງ ລືມລ້າງນ້ຳເລີຍເນາະ. ລ້າງດອກ ບໍ່ລ້າງກໍໄດ້. ສາມ ພໍລະບໍ່? ສີ່ ກໍຊິກິນຫຼາຍປານນັ້ນຫວາ? ໂອ້ ລອງກິນເບິ່ງແມ່ນີ້. ຢ່າຕຳແຮງຫຼາຍ ເຂົ້າປຸ້ນເຮີ້ຍ ບໍ່ແມ່ນຕຳບັກຫຸ່ງ. ພໍລະບໍ່? ຕຳຍວກເອົາ ຍວກເອົາ. ຄືບໍ່ເປັນຕາຄັກປານໃດເນາະເຮີ້ຍ. ພໍລະ ພໍໄດ້ກະທໍ່ລະ. ກິນແລ້ວແມ່ນບາດນີ້? ເອົາ ຄືກິນເຂົ້າປຸ້ນຄືເກົ່າ. ແຊບ ແມ່ເຮັດແຊບ. ແຊບເລີຍເນາະ ລາວເຮັດເນາະ. ຂະໜາດກິນສອງຄຳໜຶ່ງເຂົ້າຫ້ອງນ້ຳລະເຮີ້ຍ. ດຽວກິນເຂົ້າກ່ອນນະທຸກຄົນເນາະ. ເປັນຈັ່ງໃດກໍຝາກທຸກຄົນຕິດຕາມຜົນງານຂອງໂຕຍເດີທຸກຄົນເດີ ເພາະວ່າຊິໄດ້ເອົາອັນໃດຄັກໆ ເກັບພາບບັນຍາກາດມາໃຫ້ທຸກຄົນໄດ້ຮັບຊົມນຳກັນເນາະ. ບອກເລີຍວ່າແຈ່ມແນ່ນອນ ຄັກແນ່ນອນທຸກຄົນ. ໄປເດີນທາງຄັ້ງນີ້ ໂຕຍຊິ ຖ່າຍຄັກໆມາໃຫ້ທຸກຄົນໄດ້ມາເບິ່ງເດີ. ອັນໃດທີ່ເປັນວິຖີຊີວິດຂອງປະຊາຊົນລາວເນາະ ບັນດາເຜົ່າ ບໍ່ຈັກເຜົ່າຫຍັງເຜົ່າຫຍັງ ກໍຝາກທຸກຄົນຕິດຕາມ. ໄປເຈີກັນຄລິບໜ້າເນາະ. ບາຍບາຍ.